ကွန်ကရစ် ပစ္စည်းတိ ဈေး အဆမတန်မြောင်တက်နီရေအတော်နန့် ရခိုင် ဖိုင်ဘာစလီ လုပ်ငန်း ရပ်နားနိုင်ခြေ ရှိနီရေလို့ ဖိုင်ဘာစလီ လုပ်ငန်း လုပ်ကိုင်ရေလူတိက ပြောဆိုခဲ့ပါရေ။ ရခိုင်က ဖိုင်ဘာစလီ လုပ်ငန်းတိမှာ ကွန်ကရစ် ပစ္စည်းတိ ပြတ်လပ်နီပြီးကေ ကုန်ဈေးနှုန်း အဆမတန်မြောင် တက်နီရေအတော် ကုန်ထုတ်လုပ်ငန်း အပိုင်းမှာ အခက်အခဲ ကြုံနီကြရလို့ လုပ်ငန်း ရပ်ဆိုင်းလာရဖို့ အခြေအနေ ရှိနီပါရေ။ ရခိုင်က ဖိုင်ဘာစလီ လုပ်ငန်းတိ အနေနန့် ထိုင်းမြန်မာ နယ်စပ် မြဝတီ မြို့က တင်သွင်းလာရေ ကွန်ကရစ် ပစ္စည်းတိကို ရန်ကုန်ကနီ တဆင့် ယူရပြီးကေ အခု လပိုင်းမှာ ကွန်ကရစ် ပစ္စည်းတိ ပြတ်လပ်ပြီးကေ ကုန်ဈေးနှုန်းတိ အဆမတန်မြောင် တက်နီရေလို့ လုပ်ငန်းရှင်တိက ပြောပါရေ။ မြဝတီ ကော့ကရိတ် အာရှလမ်းမကြီး မြေပြို ပျက်စီးလခါပြီးရေနောက် ပြည်တွင်းကို ကွန်ကရစ် ပစ္စည်းတိ မတင်ပို့နိုင်ပဲ ရှိနီစွာ ဖြစ်ပါရေ။ ယင်းတောနန့် ရန်ကုန်ကနီ တဆင့် မှာယူရရေ လက်ကျန် ကုန်ပစ္စည်းတိစွာလည်း ဈေးနှုန်းတိ အဆမတန် မြောင် တက်နီရေလို့ သိရပါရေ။ ကျွန်တော်တို့ အခု လက်ရှိ လုပ်နေရတဲ့ အခြေအနေမှာ ဆိုရင် ပစ္စည်းတိကို မှာယူလို့ မရတဲ့ အတိုင်းအတာ ဖြစ်နေပါတယ်။ နိုင်ငံခြားက သွင်းရတဲ့ ပစ္စည်း ဖြစ်လို့ ရဲဘက်က လိုင်းတိ ပိတ်နေတဲ့ အတွက်ကြောင့် ကျွန်တော်တို့ ဒီ ကုန်စည်တိက ကျွန်တော်တို့ လုပ်နေတဲ့ ဖိုင်ဘာ နဲ့ ပတ်သက်လို့ ပစ္စည်းတိက ဈေးက အဆမတန် တက်နေပါတယ်။ ဒါပေမဲ့လို့ ကျွန်တော်တို့ လုပ်ရ ပစ္စည်း တိက အရင်ခါနဲ့ မတူပါရေ။ လုပ်ဆောင်ရတာ တိမှာ လည်း အခက်အခဲ တိ တွေ့ပါတယ်။ မြေပုံ မြို့နယ် တစ်ခုလုံးမှာ ဖိုင်ဘာစလီ လုပ်ငန်း ခုနစ် ခုလောက် ရှိပြီးကေ ပြီးခဲ့ရေ 2017 ခုနှစ်က စပြီးန ဒေသ အတွင်း ရေလုပ်ငန်းတိ အတွက် စလီတိကို အဓိက ထုတ်လုပ် ရောင်းချခစွာလို့ သိရပါရေ။ ဖိုင်ဘာစလီ လုပ်တေ နေရာမှာ ရေဇင် ကော်ရည်၊ မက်လိတ်၊ ဟာဒနာ ခရောက်စီရေ၊ မိုနိုမာစီရေ၊ ကျောက်မှုန့်၊ ဖယောင်း တို့ အပါအဝင် ကွန်ကရစ် ပစ္စည်း စုစုပေါင်း 13 မျိုးလောက် အသုံးပြုရပြီးကေ ယင်း ပစ္စည်းတိ အားလုံးစွာ ဈေး အဆမတန် မြောင် တက်နီစွာ လည်း ဖြစ်ပါရေ။ ယင်း အထဲက ဖိုင်ဘာစလီ ပုံသွင်း သွင်းလုပ်ရာမှာ ကနဦး အဆင့် အနေနန့် ကွန်ကရစ် ပစ္စည်းတိ ဖြစ်ကတ်တေ ရေဇင် ကော်ရည် တစ်ပေပါကို ဇူလိုင်လ အတွင်းက 17 သိန်းခွဲ ရှိရာကနီ လက်ရှိမှာတော့ခါ 22 သိန်းကျော်၊ မက် လီတာ 50 တစ်လိတ်ကို အရင်က 1,700,000 ကျပ် ရှိရာကနီ လက်ရှိမှာ 2 သိန်းကျော် အထိ ဈေးနှုန်း မြောင် တက်နီရေလို့ သိရပါရေ။ ကွန်ကရစ် ပစ္စည်းတိ အဆမတန် ဈေးနှုန်း မြောင် တက်မှုကို လိုက်ပန စလီတိကို ဈေးနှုန်း မြောင် တင် ရောင်းချဖို့စွာ လည်း ဒေသ အခြေအနေ အရ မဖြစ်နိုင်ရေအတော် လုပ်ငန်း ရပ်ဆိုင်းထားရဖို့ အခြေအနေ ဖြစ်နီရေလို့ ဖိုင်ဘာစလီ လုပ်ငန်း လုပ်ကိုင်ရေလူတိက ပြောခဲ့ပါရေ။ ကုန်ဈေးနှုန်း တိကြောင့် ဖိုင်ဘာ လုပ်စွာ တိစွာ တကယ်လည်း တစ်လမှာ ဖိုင်ဘာ လေးငါး ခြောက် စီး လုပ်ဖြစ်ဖို့ စွာ တစ်ခု စွာ ဈေးနှုန်း တိ ဈေး အတက် ကြော ထဲမှာ ဆိုရင် သုံး စီး လေး စီး လောက် လုပ်လို့ တန်းနေရစွာ တိ ဟင်း တစ်ခါတလေကျက မြန်မာငွေ ဈေးနှုန်း ကျစွာ ကျ ဒီ ဒေါ်လာ ဈေး တိ တက်လာစွာ နဲ့ ကျွန်တော်တို့ ပုံမှန် 1 သိန်းတန် ပစ္စည်း တစ်ခုက တစ်ခါတလေကျ 1 သိန်းခွဲ ဖြစ်လာပဲ၊ 10 သိန်းနဲ့ ရစွာ ပစ္စည်း တစ်ခုက 15 သိန်း ဖြစ်လာပဲ။ အခု လက်ရှိက ကျ ဒီ လက်ထဲမှာ ဟိန်းစွာ လောက်နဲ့ပဲ လုပ်နေရတယ်။ လက်ရှိ ဖိုင်ဘာစလီတိကို အရှည် ပေ 30 တစ်စောင်ကို ကျပ် 26 သိန်း၊ 25 ပေ တစ်စောင်ကိုတော့ခါ ကျပ် 18 သိန်း စရေ စလီ အရှည်အစား အလိုက် ရောင်းချပေးနီပြီးကေ ဒေသ အတွင်း ရေလုပ်ငန်း လုပ်ကိုင်ရေလူတိက အဓိက ဝယ်ယူကတ်စွာ ဖြစ်ပါရေ။ ဖိုင်ဘာစလီ တိစွာ သစ်သား စလီတိလောက် ပြုပြင် ထိန်းသိမ်းစရာ မလိုပေနန့် တာရေ အသုံးခံရေ အတွက်ကြောင့် ရခိုင် ဒေသ မှာ သစ်ထွင်း စလီ အစား ဖိုင်ဘာစလီ တိကို အစားထိုးပြီးန တွင်တွင်ကျယ်ကျယ် အသုံးပြုလာကတ်စွာ ဖြစ်ပါရေ။ ရခိုင် ပြည်နယ် မှာ မြောက်ဦး၊ မင်းပြား နှင့် မြေပုံ မြို့နယ်တိမှာ ဖိုင်ဘာစလီတိကို အဓိက ထုတ်လုပ်နီကတ်စွာ လည်း ဖြစ်ပါရေ။